ང་ཏང་བུ་མེན་རི་ཛར་ཝེ་ཤན་33%ཐོབ་ཅེས་པའི་ཀ་ཏེ་ནེ་ང་ཏང་སེ་ལེ་བྲེ་ཤན་ཅོ་ཅེས་པའི་དེ་རིང་ང་ཏང་ཚང་མའི་ཀ་འཛོམས་ཏེ་ནོག་ལེ། ཏེ་བོའི་ཀ་སྐྱོད་ཁན་སྐུ་མགྲོན་པ་རྣམ་རྒྱལ་མེམ་བར་ཨེག་ཛི་ཀིའུ་ཊིབ་ཙམ་ཞིག་སྐྱོད་དེ་ན་ཉེ་ཞ་ཚང་མ་ལ་དེ་རིང་ཀ་འཛོམས་ཅེས་ལ་སྐྱོད་ཅེས་ལ་ཐུགས་རྗེ་ཆེ། ཏེ་ནང་ནང་ཏེ་ནེ་གོ་མ་ངའི་ཨ་མ་ཅོ་ཅོ་ལ་ཡ་ཟུག་ཞུ་བ་ཕུལ་ཨིན། ཏེ་ནེ་ཀ་བཞེངས་ཏེ་མཆོད་མེ་ཟུག་མར་མེ་ཕུལ་ལ་མཛད་ཅེས་ལ་ལེ། ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སྐུ་མདུན་ལ་ཐུགས་རྗེ་ཆེ་ཞུ་ཨིན། དང་འི་སང་ང་ཏང་འི་ཟུག་པོ་བིང་སང་སྔ་ལ་ང་ཏང་ཁོང་ནི་རེ་ཛོ་ལུ་ཤན་ཅིག་ཀའུན་སིལ་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་ཀའུན་སིལ་ལི་ནང་པཱས་མཛད། རེ་ཛོ་ལུ་ཤན་ཅིག་ཡུ་ནེ་ནི་མས་ལི་པཱས་མཛད་ཀྱི་བུ་མོ་ང་ཏང་རི་ཛར་ཝེ་ཤན་33%ཡོང་དགོས་མོལ་ཏེ་ཡ་ལེ། ཏེ་བས་ན་ང་ཏེ་ནེ་ཌོག་ཊར་དབྱངས་ཅན་སྐུ་མདུན་ནི་པུཊ་ཨཔ་མཛད། ཁོང་ནི་ཏེ་ནེ་འི་ཟུག་འབད་བརྩོན་མཛད་དེ་ང་ཏང་ཚང་མ་ལ་ཨིན་ན་ང་ཏང་མང་ཁྱབ་པོ་པོ་ལི་ཊི་ཀལ་ལི་ཌར་བཞུགས་སེ་ནོག། ང་ཏང་ཚང་མ་ཐུགས་རྒྱུས་སེ་ནོག། ང་ནེ་སྟིང་ང་ཏང་ཞུ་བ་ཕུལ་ཨིན་སྐྱོད་དེ་ནོག། ང་ཏང་ང་ལག་ཙམ་ཞིག་གི་ཁོང་ནི་ང་ཏང་འི་ནང་བ་གུན་ང་ཏི་འི་ཞུ་བ་གུན་ནི་ཀ་ནང་བ་མི་སལ་ཅེས་པོ་ཙམ་ཞིག་ང་ཏང་དཀའ་ལས་ཡོད་པིན། ཏེ་བོ་ང་ཏང་ཚང་མ་ལ་ཐུགས་རྒྱུས་སེ་ནོག། མང་ཁྱབ་པ་ལ་ཐུགས་རྒྱུས་སེ་ནོག་ཡ་ལེ། ཏེ་དང་འི་ཀ་རི་ཛོ་ལུ་ཤན་པོ་པཱས་ཅོ་ཁན་བོའི་བཞག་སྟེ་ཏེ་བོ་ང་ཏང་མངོན་ཏེ་ནོག་གི་ང་ཏང་ལ་དྭགས་ང་ཏང་ཨོལ་མོསཊ་གླེ་ཌིས་ཊ੍రిག་པུ་རེ་ནང་གླེ་ཌིས་ཊ੍రిག་པུ་རེ་ནང་ནེ་རི་པི་རི་ཛེན་ཊེ་ཊིབ་ཡོད་དེ་ནོག་ཀའུན་སི་ལར། ཏེ་གུན་ནི་ནང་ཏེ་ནེ་ང་ཞ་བུ་མེན་གུན་ལ་ཧག་དུག། བུ་མོ་ལ་འོས་པ་དུག། ང་ཏང་རྒྱལ་རྒྱབ་ནེ་33ཅིག་ཤིས་ཏེ་བོར་ནང་འོས་པ་དུག་ཟེར་ཁན་བོ་ཏེ་ཀ་ནེ་མངོན་ཏེ་ནོག་ཡ་ལེ། ཏེ་བོ་མངོན་པ་སང་ན་ཉམ་པོ་ཏེ་ནེ་ང་ཏང་དང་ཏེ་བོ་ལ་རིག་སྐྱོད་དེ་ཡོད་འགྲོ་ས་མ་རག། ཏེ་སྐྱོད་དེ་ཨིན་ནོག། ཏེ་ནེ་ཐུགས་རྗེ་ཆེ་ཞུ་ཨིན། ཀ་བཀྲ་ཤིས་རྒྱལ་མཚན་སྐུ་མདུན་ཉེ་རང་འི་ཀ་བཞུགས་སེ་དུག། ང་ཞ་ཚང་མའི་ཕྱོགས་ནེ་ཡང་སྐྱར་ཉེ་རང་ཐུགས་རྗེ་ཆེ་ཞུ་ཨིན་ཡ་ལེ། ད་ང་ཏང་བུ་མོ་ཚང་མ་ཅིག་ཅིག་ཏོག་ཏོག་སྐྱོད་དེ་མ་ནེ་ཁོ་རང་ཕྱི་ནང་ཚང་མ་མཐུན་འབྲེལ་ལ་མ་ནེ་འི་བོ་བོ་ཊ་ཐོབ་ཅེས་མེད་ཀྱག། ཁ་ཆེ་ཐོབ་ཅེས་མེད་ཀྱག། བར་ཆེ་ཐོབ་ཅེས་མེད་ཀྱག། ཚང་མ་ཐོབ་སྟེ་ལགས་སེ་བུ་མོ་ཚང་མ་ལ་ཐོབ་ཅེས་ཨིན་ནོག་ལེ། ཚང་མ་ཐོབ་ཅེས་ཨིན་ནོག། ཚང་མ་ཅིག་ཅིག་ཏོག་ཏོག་ཅོས་ཏེ་ཏེ་ཕང་ཤན་ཏག་པེག་མ་ནེ་མཛད་དགོས་ཞུས་ཏེ་ངས་དབུ་སྐྱོང་ཀུན་ལ་ཞུ་བ་ཕུལ་ཨིན་ས་མ་རག་ལེ་མ་ནེ། འདུག་ང་ཅང་གི་མཛད་དགོས་ས་ལ་ལེ་མ་ནེ་བུ་མོ་ཚང་མའི་དཔལ་ཨིན་ནོག་ལེ་མ་ནེ། ཨིན་ན་ཅང་པར་ཊི་ཡོང་ཅེས་མེད་ཀྱག་ལེ། ཐོ་རེ་ང་ཏང་ཡུལ་ཡུལ་ལ་ཐོབ་ཅེས་ཨིན་ནོག། བུ་མོ་ཚང་མ་བཞེངས་ཤེས་ཨིན་ནོག་པ། བུ་མོ་མ་ནེ་ཁོ་རང་རྒན་ལ་ཡོང་ང་མི་འདུག། ང་ཏང་ང་ཞ་བུ་མོ་ཚང་མ་ཧག་ཡོང་མི་གཙང་པོ་མ་ཞུས་པའི་བུ་མོ་ཐག་ཆ་ཅིག་བཏང་ཅེས་ཨིན་ནང་མ་ནེ་ང་བ་ཏིས་ཏེ་འོ་ནེ་ཕ་ན་ཏིས་ཏེ་འོ་མ་ནེ་ཐག་ཆ་བཏང་ཉན་མི་འདུག་ཧ་ལ་ལེ། ཅི་ང་ཏང་ཐག་ཆ་བཏང་ཉན་ཨིན་པ་ལེ། ཅི་མི་ཉན་ཏེ་ནེ་ང་ཏང་ཐག་ཆ་བཏང་ཅེས་སི་ཧག་ཅིག་ཡོད་དེ་ནོག་པ། ད་ཐོ་རེ་ཀོན་ས་ལར་ཞིག་གྱུར་ན་ད་དག་ས་ཀོན་ས་ལར་རེ་ལམ་བོ་ང་ཏང་བིང་ནལ་ཏེ་ནེ་ང་ཏང་བུ་མོ་གོ་བང་འདུག་ཅེ་ནོག་ལེ། ཅི་ཚང་མ་ན་ང་ཏང་བུ་མོ་འདུག་ཅེ་ནོག་པ་ལེ། བུ་མོ་རང་མ་ནེ་ནང་ཆུང་མཛད་འདུག་པ། བུ་མོ་གཅིག་ནང་གཅིག་གི་མ་ནེ་ཁོ་རང་ཐིལ་ལ་འཐེན་ཏེ་ཁྱོང་འདུག་ཨ་ལེ་བུ་མོ། ད་ང་ཏང་ཙམ་ཞིག་ང་ཏང་ཇ་ག་སིཊ་ཅིག་ང་ཏང་ཐོབ་པ་འགྲོ། བརྒྱད་ཐོབ་པ་འགྲོ། དགུ་ཐོབ་པ་འགྲོ། སིཊ་པོ་ད་ཁོ་ཐོབ་སྟེ་ང་ཏང་ཐོབ་ཅེས་ཨིན་ནོག་ལེ། མན་པ་ཨིན་ན་ཟུ་ཨིན་ཌི་པེན་ཌེནཊ་ཞིག་བུ་མོ་ཞིག་བཞེངས་ས་ན་ཏེ་བ་ང་ཏང་བུ་མོ་ཚང་མ་ས་ས་ལང་ཅ། ཁོང་རྒན་ལ་བིང་ཅུ་ཨ་ཛ་དང་། དག་ས་ང་ཏང་མ་ནེ་བུ་མོ་ཞིག་ཁ་ནེ་ཀ་རུ་མ་ནེ་ང་ཏང་ཀོན་ས་ལ་ལ་ཨི་ཟུ་ཨི་ལེག་ཤན་ན་ཀྲག་ཏེ་ཤོད་ཀ་ནེ་བུ་མོ་མ་ནེ་མེད་ཀྱག་ལེ། མེད་དེ་ནོག། ང་ཏང་ཚང་མ་ཐུགས་རྒྱུས་ཨིན་ནོག། ཨིན་ན་ཟུ་ཁོ་རང་ང་ཟུ་ནོ་མི་ནེ་ལ་སྐྱོད་དེ་མ་ནེ་ཨིན་ན་ཟུ་ཀོན་ས་ལ་ཀྲག་ཏེ་ཤོད་ཀ་ནེ་བུ་མོ་ཞིག་མ་ནེ་མེད་དེ་ནོག་ལེ། ད་བུ་མོ་ཞིག་ཕྱག་ལས་སྤང་གཟིགས་སང་ལེ། བུ་མོ་ཞིག་ནང་ཨ་མ་ཞིག་ཨིན་ནོག་པ། ནང་ཨ་མའི་ཀ་ཟུག་ཤེས་སྐྱོང་འདུག། ཀ་ཟུག་ཤེས་ང་ཏང་ནང་ཨ་མའི་ཕྱག་ལས་ཤིག་མཛད་ད། ཏེ་ན་ཙོགས་ལ་ང་ཏང་ཡུལ་སྐྱོང་ཉན་ཅེ་ནོག་པ་ལེ། བུ་མོ་ལ་མི་ཉན་ན་ཏེ་ནེ། ཧུ་ཤར་མཛད་དེ་བུ་མོ་ཚང་མ་དག་ས་ཡོང་ཅེས་ནེ་བུ་མོ་ཚང་མ་མ་ཨི་ཇུ་ཀེ་ཊེཌ་དྲག་པོ་ཡོད་དེ་ནོག་ལེ། ང་མེ་གུན་ད་ཏིག་པ་རི་སིལ་མ་སིལ་པ་ཡང་ཧ་ལ་ད་ཅི་ཟེར་རི་ན་ད་ཚབ་ས་ནོག་ཨ་ལེ། ད་ས་ཚབ་ཤེས་ཤིག་མི་རུག། ངས་ཡོང་ཅེས་ནེ་བུ་མོ་ཚང་མ་ངས་སྙིང་ཐག་པ་ནེ་ཞུ་བ་ཕུལ་ལ། ཚང་མ་རྒན་ལ་བིང་སྟེ་ཅིག་ཅིག་ཏོག་ཏོག་བཟོ་སྟེ་ཁྱེད་རང་ང་རང་མ་མོ་ལ་མ་ནེ་ཚང་མ་རྒན་ལ་བིང་སྟེ་ཕྱག་ལས་ཚང་མས་མ་ནེ་ཧུ་ཤར་མཛད་དེ་ང་ཏང་ཕྱག་ལས་པོ་མཛད་ལྟ་ན་མཛད་དང་དེ་ང་ཏང་མ་རྒན་ལ་བིང་ཡིན་ནོག་པ། ང་ཏང་བུ་མོའི་ལས་སུ་ཀུ་ཤུ་ཟེར་ཏེ་ང་ཏང་ལྟ་ན་མཛད་དེ་ཡ་ཚང་མས་ཧུ་ཤར་མཛད་དེ་དེ་འོ་ན་ངས་ལ་དྭགས་དང་པེ་བུ་མོ་ཚང་མ་ལ་ངས་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ་ཅེས་རག། ཚང་མ་ལ་ཐུགས་རྗེ་ཆེ་ཞུ་ལེ། རི་ཛར་ཝེ་ཤན་བོར་ཅེས་པོ་དེ་མེད་ན་རྒྱལ་ལ་སྤེ་ར་ཡིན་ནོག་ཧ་ལ་ལེ། དེ་ནེ་ང་ཏང་བུ་མོ་ན་ཧར་ཅིས་སི་ན་ང་ཏང་པར་ཊི་སི་པེཊ་ཅིག་ཅོ་ན་དེ་ནེ་མ་བདེ་མོ་ཅ་ལག་ཅིག་ཡིན་ནོག་ཧ་ལ་ལེ། དེ་ཕེ་ངེ་ཚང་མ་ལ་ས་ལ་ ཨི་33་རི་ཛར་ཝེ་ཤན་བོ་ཐོབ་ཅུག་ཅེས་སི་ཕི་ཡ་ཚང་མ་ལ་ཐུགས་རྗེ་ཆེ་ཞུ་ཡིན་ལེ། ཏེ་ནེ་ཡང་ཏེ་ན་གཞོན་བུ་མོ་ཚང་མ་ང་ཏང་གྱེན་ལ་བིངས་ཏེ་ཏེ་ནེ་ང་ཏང་ཚང་མ་ཨི་ཙོགས་གུན་ནི་ན་པར་ཊི་སི་པེཊ་ཅོ་ཅེས་ང་ཏང་རྒྱབ་བ་མི་བཞུགས་ཤེས་ཧ་ལེ། ཏེ་ནེ་ང་ཡི་མ་ཚད་པའི་ནང་ང་ཏང་ཏེ་ཡོང་ཅེས་མན་གྱི་བུ་མོ་ནང་ན་བཞུགས་ཟེར་ཏེ་ཡོང་ཅེས་མན་ཡ་ལེ། བེ་ཤག་ཊརམས་ཨེན་ཀོན་ཌི་ཤན་སི་ཡོང་ཅེན་ཏེ་ཊརམས་ཨེན་ཀོན་ཌི་ཤན་གུན་ང་ཏང་ཁ་ཡལ་བོར་རིན་ཅིག་ན་ང་ཏང་ཀ་ར་ཆ་ན་ང་ཏང་ཅང་དག་སྐྱེལ་མེད་ཡ་ལེ། ཏེ་བོའི་ཕི་ཡ་བདེན་པའི་ནང་ང་ཏང་ང་ཅི་ཞུ་ཡིན་བུ་མོ་འོན་ཀ་ཏོ་གྱེན་ལ་བིང་ཡ་ཅིག་ན་ང་ཏང་མ་ཕ་ཁ་རང་མེ་སུས་ཆ་དུག་ཧ་ལ་ལེ། ཚང་མའི་སང་སྔོན་ལ་ངས་ཉེ་ཞ་ཚང་མ་ལ་ཏེ་ནེ་ང་ཏང་བུ་མོ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཅེས་རག་ལེ། དེ་རིང་ཨི་ཞག་བཟང་པོའི་སྐབས་ལ། ཀ་ཟུག་अशोक कौल जी से माफी चाहूंगी, मैं लद्दाखी में बोलना चाहूंगी। उससे पहले मैं जरूर एक मैसेज देना चाहूंगी आपके माध्यम से। हमारे भारत के यशस्वी प्रधानमंत्री माननीय नरेंद्र मोदी जी और हमारे गृह मंत्री माननीय अमित शाह जी को हम सारे लद्दाख के महिलाओं के तरफ से आप जरूर ये धन्यवाद का मैसेज, संदेश आप जरूर दीजिएगा, क्योंकि इस दिन के लिए, इस अपॉर्चुनिटी के लिए हमने बहुत स्ट्रगल किया था sir. 5th LAHDC में मैं खुद nominated counsellor for women रही हूँ और उस समय भी मेरे यहाँ पे साथी, मेरे भाई काउंसलर साहिबा, यहाँ पर काउंसलर लोग बैठे हैं, जितने बार वहाँ पे जो है जनरल काउंसिल हुआ करते थे, वहाँ पे रेजोल्यूशन हम जरूर पेश करते थे, लेकिन किसी कारणवश तब 5th LAHDC में ये पास नहीं हो सका। लेकिन फिर भी इनका इंटेंशन तब भी अच्छे थे। यहाँ पे हमारे पार्टी के लोग यहाँ से कश्मीर गए थे, तब भी उनके एजेंडे में ये पॉइंट जरूर रखा था कि महिलाओं को ये रिजर्वेशन मिलना चाहिए, लेकिन किसी कारणवश तब ये पास नहीं हो सका। लेकिन अब के सरकार ने माननीय मोदी जी के नेतृत्व में ये हमारा इतने पुराना सपना साकार करके दिखाया, इसके लिए हम तहे दिल से उनको धन्यवाद, ये आपके माध्यम से ये मैसेज देना चाहूंगी sir. So 13 years I was a nominated councillor. So now, from now onwards, thanks to Prime Minister Modi and the BJP government, we are going to have 33% reservation for women. So that means out of 100, so many women are going to come. Out of the 36, how many seats we have in the Leh Hill Council, so many women are going to come, and it's going to be a revolution. A revolution because I think only a woman can understand what she needs. So if we have women councillors from all the villages, a woman representative will know what her ambitions are, you know, and especially women from the villages, they hesitate to go to the offices. So it's going to be a great change, not only in our society, but for the empowerment of women, this 33% reservation which BJP government has given to the Hill Council of Ladakh. So I just want to say that women are really going to be empowered because a woman only knows what her problems are. And, you know, especially women from the villages and all, they're hesitant to go to these various offices. And also, I must say that in my experience, I've been in politics for quite some time. So when it comes to, you know, running around and doing all the work during election, having meetings and all, it's mostly women who congregate. And whereas when it comes to taking the, you know, hot posts and all, I'm sorry to say, but mostly men grab it. So now we have the chance, you know, women, to take what is our right, because women, most of the, you know, congregations during elections and all, mostly women come and mostly women do all the work. So now is the time to kind of get your reward for whatever hard work you put in. So it's a great day for me as a woman because I've been a women councillor and also the former member, National Commission for Minorities. And it's a great day and a great year ahead for the women of Ladakh to progress and to have their ideas, you know, get into policies. So I think in this regard, CEC Saab, Mr. Tashi Gyalson has done a great deal. And we thank Prime Minister Modi also for having given us this opportunity. ད་འདི་ཙོགས་སི་འདི་33% women reservation ཅིག་ལ་གུ་བས་ Government of India དེ་ཕི་ཡ་ཡིན་ཏང་ང་ཏང་ཚང་མ་ལ་མུ་བ་རག་ཡིན་གི་ཡིན། ང་ཏང་པེ་ཧ་ལི་བར་ང་ཏང་བུ་མོ་ནི་ཕི་ཡ་ང་ཏང་འདི་ཙོགས་33% རི་ཛར་ཝེ་ཤན་ཅིག་དང་ཅིག་ང་ཏང་ཀོན་སི་ལར་ཅིག་ཡང་ཁོང་དེ་ན་བས་དེ་ཕི་ཡ་ང་ཏང་ཡིན་ཏང་ཚང་མ་ལ་ད་ལ་དྭགས་སི་ཨ་མ་སྤྲིག་མོ་ཨ་ཤེ་ནོ་མོ་ཨ་མ་ཚོགས་པའི་ཚང་མ་ལ་ཡིན་ཏང་ང་མ་ལ་མུ་བ་རག་ཡིན་ངའི་ཏ་རབ་ན། मोदी जी शुरू से ही महिलाओं की सशक्तिकरण के लिए, महिलाओं की एम्पावरमेंट के लिए काम कर रहे हैं। अभी आपने देखा, ऑपरेशन सिंदूर हुआ और ऑपरेशन सिंदूर की जानकारी किसने दी दुनिया को? ऑपरेशन सिंदूर की जानकारी दो बहनों ने दी, एक कुरैशी थी और एक सिंह थी। ऐसे दो बहनों ने ऑपरेशन सिंदूर की जानकारी दी। और कोई भी फील्ड आज नहीं बचा है जहां महिला काम नहीं कर रही है। वो सेना है, वो साइंस है, विज्ञान है, स्पेस है, एडमिनिस्ट्रेशन है, एजुकेशन है, मेडिकल साइंस है, मेडिकल डिपार्टमेंट्स है, हर जगह आज महिला काम कर रही है। और इसीलिए नरेंद्र मोदी जी ने जब ये कहा कि मेरी सरकार महिलाओं की सशक्तिकरण के लिए, empowerment of women, ये मेरा, और वो उन्होंने करके ही दिखाया है। हम सब जानते हैं जनधन योजना महिलाओं के लिए, 45 करोड़ में से 32 करोड़ महिलाएं हैं उसमें जनधन योजना में, जिन्होंने जनधन योजना खोला है। 32 करोड़ महिलाएं हैं उसमें। जनधन योजना हो, फिर उज्ज्वला योजना, उज्ज्वला योजना के कारण भी महिलाओं का जो आग के कारण जो धुआं आता था, आज उज्ज्वला योजना के तहत हर घर में गैस है। 10 करोड़ महिलाओं को उज्ज्वला योजना के तहत घर दिए गए। འི་སིཊ་པོ་བུ་མོ་ནི་ཕི་ཡ་ཧྲིས་ཏེ་བོར་ཅེས་པོ་ཁག་ཅན་འདུག་ཟེར་ཏེ་ཏེ་ནེ་དང་ང་ཏང་ཀའུན་སིལ་ལི་ཐོག་པོ་ནེ་ང་ཞེ་ཇེ་ནེ་རལ་ཀའུན་སིལ་ལི་ན་རེ་ཟོ་ལུ་ཤན་ཁྱོངས་ཏེ་ཚང་མས་སྐད་ཅིག་ཅིག་ཡིན་ན་ཀུ་ག་ཡུ་ཏན་ཏན་བུ་མོ་ན་འི་དབང་ཆ་བོ་ཐོབ་དགོས་ཤེས་ཁག་ཅན་ནོག། བུ་མོ་ནང་ཧྲིད་དེ་ནང་ང་ཏང་ཧྲེ་ན་དན་དྲ་སྐབས་སྟངས་ན་ཧྲིད་པོ་ལག་མོ་ཅོ་ཅེས་ལང་ང་ཏང་ཐབས་ཤིག་ཆ་ཅེས་ཡིན་ཅེས་འདུག། ཏེ་སྟིང་ནེ་ང་ཏང་དག་ས་རྒྱ་ལ་དྭགས་སོ་སོ་ན་50% བུ་མོ་ནོག་པ་ལེ། ཏེ་ནེ་ཏེ་འོ་ནང་ཏེ་སྐད་པོ་ང་ཏང་དན་དྲ་ང་ཏང་ཀ་ལེབ་དགོས་ཟེར་པ་སང་ཏེ་ཙོགས་ཤིག་ཀ་ཏེ་ནེ་ཚང་མས་སྐད་ཅིག་ཅིག་ག་དང་ང་ཏང་ཀའུན་སིལ་ལི་ན་ཇེ་ནེ་རལ་ཀའུན་སིལ་ལི་ན་རེ་ཟོ་ལུ་ཤན་པོ་པཱས་ཅོས་ཏེ་སོང་པ་སང་ཏེ་ནེ་ཏེ་ན་བ་ནང་བ་བཏང་སྟེ་ཏེ་ནེ་རྒྱ་གར་གཞུང་དེ་རིང་ཏེ་བོ་བདེན་པའི་ང་ཏང་ལོ་ཟ་ཅེས་པོ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཏེ་ཕི་ཡ་ཡང་སྐྱར་ང་ཏང་རྒྱ་གར་རི་པྲའིམ་མི་ནིས་ཊར་སྐུ་ཞབས་ན་རེན་དྲ་མོ་དི་སྐུ་མདུན་དང་ཨ་མིད་ཤ་སྐུ་མདུན་ལ་ང་ཏང་ཙམ་ཞིག་ང་ཏང་ཐུགས་རྗེ་ཆེ་ཞུ་ནང་ངས་བསམ་རབ་ཏེ་ཉུང་ཆ་ཆེ་ནོག་བསམ་རབ་ཡ་ལེ། གཞན་ངས་ད་ས་ཡི་ཀ་སྤ་སྤེ་བོར་ཁན་ཙོགས་ལ་ཡོང་ཅེས་ཆ་ནེ་ཞག་གུན་ནི་ནང་ངས་བསམ་རབ་མ་ཆེ་ཆེ་རྒྱ་གར་ནང་མཉམ་པོ་ངས་ཞེ་མོ་དི་སྐུ་མདུན་ལ་ཐུགས་རྗེ་ཆེ་ཞུ་བར་འགྲོ་ཡ་ལེ། ཞུ་འོང་དགོས་ཤེས་སོང་། ཅི་ཟེར་ན་ད་ཡུ་མིའི་མའིན་སེཊ་པོ་ང་ཏང་བ་ལ་ཆ་ནོག་པ་ལེ། མི་ལ་དྭགས་པོ་ཀ་ཟུག་ཤིག་ཡ་ལྟ་ཟེར་ཏེ། ང་ཏང་ཞལ་ལྟ་ཞིག་ང་ཏང་ལ་དྭགས་སི་དོན་རྩ་མང་པོའི་ཀ་དག་ས་ཆེན་ནི་ནོག་པ། ཨིན་ནའང་གོ་མའི་ཀ་ང་ཏང་དེ་ཡག་ཚིར་ཀ་ཁ་ཅིག་ཅོས་ཀྱག་པ། ཤོརཊ་ཊརམ་མིཌ་ཊརམ་ལོང་ཊརམ་ཟེར་ནོག། སོང་པ་སང་ཤོརཊ་ཊརམ་མི་ནང་ང་ཅི་ཅི་ང་ཏང་ཌིས་ཀས་མཛད། ཀའོ་ཨི་མི་ཌི་ཡེཊ་ང་ཏང་འོས་འདོམས་འདུག། དེ་ནི་ང་ཏང་མིཌ་ཊརམ་ལོང་ཊརམ་ད་ཅ་ལག་ཁ་ཅིག་ང་ཏང་སྤེ་ར་ཏོང་ཞལ་ལྟ་ལྡེ་མོ་རིག་ཀ་ཟུག་རིག་དགོས་སོག་ལ་དྭགས་ལ་ང་ཏང་ཁམས་ནང་བཞིན་ཀ་ཟུག་རིག་ཐོད་པོ་ཆགས་ཏེ་ཚང་མ་གཟིགས་ཏེ་ཅ་ལག་རྒྱ་ལ་ཞིག་ང་ཏང་ལ་དྭགས་ལ་སོ་ཅོ་ནོག་པ། སོང་པ་སང་ད་ཨི་མི་ཌི་ཡེཊ་པའི་ནང་ཀུ་ང་ཏང་ཅི་ཅི་ཅོ་དགོས་ཤེས་འདུག་ཟེར་པ་སང་ཏེ་ཤོརཊ་ཊརམ་པའི་ནང་ཀུ་ཅི་ཌི་སི་ཞན་སོང་ཏེ་བདེན་པའི་ལ་དྭགས་སི་ཁམས་ནང་བསྟུན་ཏེ་ལ་དྭགས་ལ་ཕན་ཅེས་ཆ་ནེ་ཅ་ལག་ཨི་ཟུག་དུས་ཉུང་ཅིག་ན་ཅོས་ཏེ་བཏང་ཞག་ལེ། ཏེ་ན་བའི་ཀ་ན་ང་ཏང་མི་ནི་ ཀུན་སློང་བོ་ལ་དྭགས་སི་ཕི་ཡ་ཙམ་ཞིག་བཟང་པོ་ནང་ལག་མོ་འདུག་ཟེར་ཁན་བོ་ང་ཏང་ཧ་གོ་ནོག་པ་ཡ་ལེ། ཏེ་ཕི་ཡ་ངས་ཟེར་མོ་དི་སྐུ་མདུན་ན་བདེན་པའི་ལ་དྭགས་སོང་ན་མ་ནེ་གཞན་དང་ང་ཏང་མ་ནེ་ཐུགས་རྗེ་ཆེ་ཞུས་ཏེ་ཚར་ཅེས་མེད། དེ་རིང་ཐོག་པའི་ཀ་ཏ་མ་ང་ཏང་ཐུགས་རྗེ་ཆེ་མ་ཆེ་ཆེ་རྒྱ་རྒྱ་ནང་མཉམ་པོ་ཚང་མ་ལ་མེད་ཀ་བུ་མོ་ཏེ་ནང་ན་དམིགས་བསལ་ལེ་བུ་མོ་བིང་སྟེ་ཞུ་དགོས་ཤེས་ཟེར་ནོག་བསམ་མ་ཡ་ལེ། ཏེ་ནེ་བདེན་པ་རང་དེ་རིང་ང་ཏང་བརྒྱ་བརྒྱབ་ན་33ཐོབ་ཅེས་པོ་གཞན་ད་ཏེ་ནེ་ལ་དྭགས་སི་བུ་མོ་ནི་ཡང་ཁྱུད་མེད་པ་ཡ་ཏེ་ཟུག་ཅིག་ཧྲིས་བོར་ཅེས་ཅིག་བིལ་ཀུལ་ཨིན་མ་ནོག། ལ་དྭགས་སི་བུ་མོ་ཅི་ས་སྣར་གུ་ན་སུ་སང་ཏེ་ནེ་གོ་ང་ཏང་དཔེ་ཨིན་ནོག། དཔེ་ལ་ང་ན་ཏེ་ནེ་ང་ཏང་ཨེམ་པི་ཡོངས་ཀྱག་ལ་དྭགས་ན་སྟོག་གི་རྒྱ་མོ་ཞུ་ནང་ཏེ་ནེ་ང་ཏང་མ་ལོ་མང་པོའི་སྔན་ན་ཡོངས་ཀྱག། དེ་རིང་ང་ཏང་པའི་ལོཊ་ཇ་སྲུལ་ཁན་མང་པོ་ཡོད་དེ་ནོག། ཌོག་ཊར་མང་པོ་ཡོད་དེ་ནོག། ཨིན་ཇི་ནེར་མང་པོ་ཡོད་དེ་ནོག། ཝ་ཀིལ་མང་ཆེ་བོ་མ་ན་བུ་མོ་ཙོགས་ཡོད་དེ་ནོག། སྐྱོད་པ་ཚེ་ཏེ་ཟུག་ཀ་མི་ད་བིལ་ཀུལ་ལི་ལ་དྭགས་སི་བུ་མོ་ནི་ན་མ་བིལ་ཀུལ་མེད་པ་ནོག། ཨིན་ན་ཟུའང་ཨི་ལེག་ཤན་ནི་སྐོར་ལ་ཞུས་ན་ང་སུ་མེན་ན་སྐབས་མི་ནན་ཅེས་མ་གཏོགས་ཏེ་ནེ་སྐབས་མི་ཏང་ཅེས་སང་ཐུག་ཞིག་ང་སུ་མེན་ན་ང་ཏང་མེ་ཌམ་འཕྲིན་ལས་དབང་མོ་ལེ་ང་ཏང་ཨེམ་པི་ཡ་བཞེངས་པིན། ང་སུ་མེན་ན་ཏེ་ཙ་ན་ཨ་མ་ཅོ་ཅོ་ལིང་ནི་ང་ཅི་ཚོགས་པའི་ཞུ་ནང་ཏེ་ནེ་པར་ཊི་ནང་ང་བུ་མོ་ནི་དབུ་ཁྲིད་མཛད་དེ་ཡོད་པིན། ཏེ་ཙ་ན་2024ཨིན་ཅད་ང་ཨེག་ཛེག་པོ་ཡིད་དུ་མི་ནག། སྐྱོད་པ་ཅིག་ཏེ་ནེ་ཏེ་ཟུག་ཁྱུད་ཅན་ལ་དྭགས་སི་བུ་མོ་བདེན་པ་རང་ཡང་རྒྱ་གར་རི་ནང་སྤེལ་བཏང་ན་ང་ཏང་ཏེ་སྔུན་ནང་མ་ན་སོ་སེག་མ་ན་ང་ཏི་ལ་དྭགས་པོ་ཁུ་རི་ནང་སྤྱི་ཚོགས་སི་ནང་བུ་མོ་ལ་ཡ་པེ་བིལ་ཀུལ་མེད་ཁན་ཅིག། བ་ཀི་བུ་མོ་གོ་བིང་སེ་ཅོ་ཁན་ནི་ང་ཏང་སྤྱི་ཚོགས་ཤིག་ད་ཨིན་ནོག་པ། ཨིན་ནང་ཏེ་ནེ་ཀ་ཟུག་ཅིག་གནས་སྟངས་ཅིག་ཨིན་ན་བུ་མོ་ལ་ཨི་སྐབས་པོ་ནེ་ནེ་ང་ཏང་མདུན་ལ་བིལ་ཀུལ་ལེབ་ཐུབ་པ་མི་རིག་པིན། ང་ཏང་བུ་མོ་ནི་ཨི་ལེག་ཤན་ནང་ལངས་བཏང་ན་ཉན་ཅེས་སོ་ནོག། ང་ནི་ཁོ་བུ་ཌི་ཞིག་ལོ་88ཅི་སོང་ངེ་རང་ཅི་ལ་སོན་པ། ང་ཏང་འགྲོ་ཧི་ཀ་ཡོང་བོ་ང་རང་ཁྱུད་ཅེས་སང་འགྲིག་ཏེ་ནོག་ངེ་རང་། འོ་ན་མན་ན་ངེ་རང་སུ་མ་སྟ་ངེ་རང་ཨི་ནང་ལངས་ཤེས་ལ་ཨི་ལེག་ཤན་ནང་ལངས་ཤེས་ལ་འཕྲིན་ལས་དབང་མོ་གཟིགས་ངེ་རང་ལ། ཙམ་ཞིག་ལངས་འཕྲིན་ལས་དབང་མོ། ང་ཡ་ཞང་སང་ཞུས་པིན། ང་ཡ་ཏེ་ཟ་ན་ང་ཡ་ཚོགས་འདུ་སི་ནང་ནང་ཀོང་རེས་སི་ནང་ཡོད་ཟ་ངེ་རང་ཞང་ཞུས་ཏེ་ཞུས་པིན་པ་ལངས། ཚེར་གསུམ་བཞི་ལྔ་འཕྲིན་ལས་དབང་མོ་ཕངས་ངེག་མ་ཅོ་ས་མེད་པོ་ལངས་ཕངས་ཅིག་ཅིག་ཕྲངས་སང་ཕྲངས། ང་ཏང་རང་ལངས་དགོས་སང་ནོག་པ་ལེ། ང་ཏང་མ་ཏང་སྲིད་མ་ཏང་བུ་མོ་ན་པེས་ཏེ་བོར་འདུག། བུ་མོ་ན་པེས་ཏེ་མ་ནོག། བུ་མོ་ཁོ་རང་ན་ཁྱུད་མེད་དེ་ནོག། ང་ཏང་ལངས་ཤེས་སི། བདེན་པ་བདེན་ན་ང་ཏང་ལངས་དགོས་ས་ནོག་པ་ལེ། དག་སའི་དུས་ལ་མ་ནེ་རྒྱུ་ནོར་མེད་ཁན་ནི་བུ་མོ་མ་ནེ་མི་རུང་། ཅི་ཨིན་ཌི་པེན་ཌེནཊ་ལ་ཅི་མི་ལངས་ལེ། མེད་ཁ་མེད་ཅི་ང་ཏང་ཀ་ནེ་སྲིད་ཅིག་ཐོབ་དགོས་ཤེས་ཤིག་ལངས་དགོས་ས་ནོག་ངེ་རང་ཨ་ལེ། མདང་རིན་ཆེན་ནག་མོ་ལངས་སོ་ནོག་ཐོབ་ཏེ་ཨ་མའི་བུ་མོ་ལངས་ངེ་རང་ཨ་ལེ། མ་ཕྲངས་མ་ཕྲངས་ན་མ་ཕྲངས་སྤྲད་དང་ཁོ་ཅི་ལངས་དགོས། མ་ལངས་དགོས་ས་ནོག་ངེ་རང་། ཏེ་མ་ད་ངས་དཔལ་ལྡན་ཚང་མའི་མིང་ང་མ་ཧྲན་ཏེ་ང་ཁུར་དགོས་ཤེས་ར། ཁོང་གུན་ཨིན་ན་གོ་མ་བུ་མོའི་བི་ཇེ་པི་བཙུགས་ཁན་བོ་ཁོ་རང་ཨུན་ཆིང་བའི་ང་ཏང་དཔལ་ལྡན་ཚང་མོ་ཨིན་ལེ། དག་ས་ངེ་རང་རྒྱས་དན་ཏེ་ནོག་པ་ལེ། དཔལ་ལྡན་ཚང་མོ་ཨིན་ངེ་རང་ཨ་མ་ནེ་བི་ཇེ་པི་ན། དཔལ་ལྡན་ཚང་མོ་ངེ་རང་ཙམ་ལངས་ངེ་རང་ལེ། ཁོ་ཨེམ་པི་ཡང་ལངས་ཨེམ་ཨེལ་ཨེ་ཡང་ལངས་ཀོང་སེལ་ལའང་ལངས་ངེ་རང་ཨ་ལེ་ཕན། ད་བུ་མོ་ཨི་ཟེར་ས་ངེ་རང་ཁོ་བི་ཇེ་པི་ནང་དུག། ང་ཀོང་རེས་ཨིན་ཏེ་ངེ་རང་ལེ། ཏེ་ནེ་ད་ཇུ་ཇུ་ཨ་མ་ལེ་ང་ཞ་མ་ནེ་བུ་མོའི་སྡེ་ཞིག་ཚུགས་ག་ལ་མ་ནེ་ཡོང་ང་མ་ནེ་ཤེས་སམ་རག། ང་སིལ་ཁན་གྱི་གོ་མ་ཨི་ཟེར་ས་ང་སོང་པིན་ལེ། བི་ཇེ་པི་ནང་སོང་སྟེ་དཔལ་ལྡན་ཚང་མོ་ངེ་མ་ནེ་མ་ཧྲན་ཏེ་མ་ད་ཅེས་ཏེ་ལངས་ཞུགས་པིན། ཨེམ་པི་ལངས་ཁོ་ཡ་ཏོ་ཅོས་ཏེ་ཀ་ནེ་ཀ་རུ་ང་ཡ་ཏོ་ང་སོང་པིན་ངེ་རང་ལེ། ང་ཏང་མ་ནེ་ལངས་ས་མི་རུག་པ། ད་སི་རིབ་ང་ཏང་བུ་མོའི་ནང་ལངས་ཏེ་ནོག། བུ་མོའི་ནང་ནེ་ང་ཏང་ཨ་ཟུག་གོ་ཨེམ་པི་ཞིག་ཅིག་ཅིག་ང་ཏང་བུ་མོ་ལྡན་ཏེ་ནོག། ངེ་རང་ཤིང་ཆུང་རྒྱལ་མོ་སྐུ་གཤེགས་དང་སྐུ་གཤེགས་ཏེ་ནོག། ཤིང་ཆུང་རྒྱལ་མོ་བཞེངས་ཏེ་ནོག་ལེ། ཁྲམས་ངེ་རང་ཤིང་ཆུང་རྒྱལ་མོ་ཞབས་ཕྱི་སོང་པིན་ཡང་ཚངས་པའི་ཅོ་ཅོ་ཡང་ཅི་ཅུང་ཏེ་ན་རུ་སྐྱོ་ན་ཁ་ནེ་ཁ་རུ་ལེ། ཀར་གིལ་ནེ་བཏང་སྟེ་དར་ཀོན་ནེ་བཏང་སྟེ་དར་ཚིག་ནེ་བཏང་སྟེ་ཀ་ཚང་མ་ལ་ཤིང་ཆུང་ང་མ་ནེ་ཞབས་ཕྱི་སོང་སྟེ་ཤིང་ཆུང་ཁྲམས་ཨེམ་པི་ཅིག་ང་ཏང་བུ་མོ་ལྡན་ཏོ། ལངས་ན་མི་ཁྲམས་ཤེས་ཤིག་མེད་ཀག་མི་ལྡན་ཅིག་མེད་ཀག། ང་ཏང་བུ་མོ་ན་ཏེ་ཟུག་ཤིག་ཙོགས་ཤིག་མ་ནེ་ཁྱུད་མི་རུག། དྲང་པོ་མ་ཚད་ད་ང་ཏང་བུ་མོ་བུ་ཚང་མ་ནེ་བདེན་པ་ཅིག་ཅིག་ཆ་རུག་ཏོག་ཏོག་ཆ་རུག་མ་ནེ་བུ་ཚང་ཁྲིག་འདུག་ངེ་རང་མ་ནེ། ཙ་པིག་སི་ཟེར་པ་ཟེར་ཏྲ་བྲད་ཀྱི་ཟེར་པ་བུ་མོ་ང་ཏང་ཟ་ཞིག་མ་ནེ་ཨ་ཟུག་གོ་ངེ་རང་ཨ་ལེ་གཅིག་སྒྲིལ་ང་ཏང་ང་མ་ནེ་ མ་ཆ་ཡི་ཙོགས་ཤིག་ཅིག་ཀྱང་ཅིག་ཟེར་ཅེས་ཙོགས་ཤིག་ཆ། དེ་མ་ནི་ང་ཏང་ཨ་ཅེ་ནུ་མོ་ན་ཡོང་དགོས་ཤེས་མ་ནི་མ་ནོག་ལེ། ཐོ་རེ་ང་ཏང་ཁོང་ནི་སྲིད་སལ་ཅེས་སོ་ནོག། ཁོང་ནི་འོས་པ་འགྲིག་པ་ཞིག་ག་ཁོང་ཚང་མ་ཡིན་ན་ཚང་མ་ཁོ་པར་ཊི་ཚང་མ་ཡོད་ཀྱང་ཡིན་ན་སྒོ་སྐྱོང་མང་པོ་དེ་ཚང་མ་དེ་འོས་བསྡུ་མཛད་དེ་སྲིད་སལ་ཅེས་སོ་ནོག། ང་ཏང་བདེ་མོ་བཅོས་ཏེ་དེ་བས་ཀ་ང་ཏང་བུ་མོ་གཅིག་དང་གཅིག་མ་དད་ཅོ་ཅེས། བུ་མོ་གཅིག་དང་གཅིག་རོགས་ཅོ་ཅེས་པོ་ང་ཏང་ཚང་མ་དེ་ང་ཏང་ཨ་ཟུག་ལ་སེ་ནོག་ལེ། ཨ་མ་ཅོ་ཅོ་ནི་ཁོ་མ་ནི་BJP་ནང་ང་འདྲེས་ཏེ་འདུག་ག་ལེ། ཀོང་རེས་ད་ཏོ་ཀུ་མར་དོ་ང་ཀོང་རེས་སེ་ན་ཡིན་ནི་དག་ས་མི་ཊིང་ན་བོད་མ་བོད་ང་ཀོ་མ་ནི་ཕ་ལ་ཀོང་རེས་མ་ག་BJP་ང་ཏང་ཡོང་དགོས་པ་ང་ཏང་ལ་དྭགས་པ་ཡིན་ནོག་ལེ། ཅང་BJP་ཟེར་ཏེ་རྒྱ་གར་པ་ཞིག་མ་ནི་ཨ་འོས་པ་ཡིན་རང་ཐུག་ཤིག་མ་ནོག་པ་ལེ། སུ་སྡེ་ཞིག་ཡོད་ན་ང་ཏང་ལ་དྭགས་པའི་སྡེ་ཚུགས་སོང་། ཀོང་རེས་ཤིག་ཡོད་BJP་ཡོད། ཨ་སྡིག་པ་རིག་པོ་ཅི་ལོ་ཨ་མ་རིག་པ་ཏི་བོ་ང་ཧར་སོང་བ་ལ་མ་ན་ཙུ་ག་ཆ་ཅེ་རག་སང་བ་དེ་ལ། པོ་བེ་སྡིག་ང་ཙུ་ག་ཆ་ཅེ་རག་སང་བ་ད་ཧར་སྤ་ཅི་ཆེན་ཆ་ཉ་ནུ་གུད་སོང་བ་ལ། བདེན་པ་བདེན་པ་ཡོང་དགོས་ས་ནོག་ལེ། པར་ཊི་མ་ནི་ཡོང་དགོས་ས་ནོག། པར་ཊི་གཅིག་གཅིག་ཡོད་ན་ང་ཏང་མ་ནི་ཨ་ཟུག་ཡར་རྒྱས་གོང་འཕེལ་ཆ་མ་ནོག་ལེ། ཁོ་རང་ཐད་པ་སོད་པ་ཆ་ནོག། ཨ་པོ་ཟིཊ་ང་ཏང་ཡོང་ན་འགྲིག་གི་ནོག། དེ་ནས་ལ་དྭགས་ཀེམ་པས་དེ་ནས་སེ་རི་ཀ་འདི་ཅེས་སི་ང་ཏང་ཨེ་ཞག་ཅིག་ཡིན་ནོག། དེ་ནས་བུ་མོ་ཚང་མ་འདི་ཞག་པོ་ཁྱེར་ན་དེ་ནས་ང་ཏང་ཡང་ཡང་མང་སྤེ་དུས་སུ་ནི་ནང་དེ་འདྲའི་བརྗེད་མི་ཉན་ཅེས་ང་ཏང་ཞག་ཅིག་དེ་རིང་ཤར་ཏེ་ནོག། སྐྱིད་པའི་ཉི་མ་ཤར་ཏེ་ནོག། དེ་ནས་ང་ཏང་དགའ་བའི་རྟེན་འབྲེལ་ཤར་ཏེ་ནོག། मैं अशोक कोल जी के माध्यम से